ସମ୍ବଲପୁରିଆ କମାନି ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ ହେ। ଆଜିକା ବହୁତ ଦିନ ପରେ ଭିଡ଼ିଓଟା ଆନିଛେ, ତ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଓ ସେୟାର କରୁନ୍ ଆପଣମାନଙ୍କର ସାଙ୍ଗମାନଙ୍କର ନିକେ, ଯେନ୍ଥିର୍ ଲାଗି କି ଆପଣମାନେ ସାଙ୍ଗେ ସାଙ୍ଗେ ଆପଣମାନଙ୍କର ସାଙ୍ଗମାନେ ବି ଇନକମ୍ କରିପାରବେ। ତ ମୁଇଁ ଆଜିକା ବତାମି କି ଆପଣମାନେ ଦମନ ଖେଲୁଛନ୍, କିଏ ତିରଙ୍ଗା ଖେଲୁଛେ, କିଏ ବିଗ୍ ଡାଡି ଖେଲୁଛେ, ଆପଣମାନେ ବହୁତଟେ ଗେମ୍ ଖେଲୁଛନ୍। ମୁଇଁ ନି କହେବାର୍ ଯେ କେନ୍ସି ଗେମ୍ ଖରାପ ହେ, କିନ୍ତୁ ମୁଇଁ କହେମି କି ଆପଣମାନେ ସବୁ ଗେମ୍ରେ ଘେଘେ ଟ୍ରାଏ କରୁନ୍। ତ ଆପଣମାନେ ସବୁ ଗେମ୍ କେନୁ ପାଇବେ? ମୋର୍ ବାୟୋରେ ଗୁଟେ ଲିଙ୍କ୍ ଅଛେ, କିମ୍ବା ବାୟୋରେ ଯେନ୍ ଲିଙ୍କ୍ ଅଛେ, ସେଥିରେ ଆପଣମାନେ ମତେ ଟେଲିଗ୍ରାମରେ ହାଏ ମେସେଜ୍ କଲେ ମୁଇଁ ଆପଣମାନକେ ସବୁ ଚିଜ୍ ଲିଙ୍କ୍ ଦେଇ ଦେଇ ପାରମି। ଆଉ ଆପଣମାନେ ମୋର୍ ନମ୍ବର ଯେନ୍ଟା ଡିସପ୍ଲେରେ ଦିଶୁଛେ, ଇ ନମ୍ବରରେ ଆପଣମାନେ ମେସେଜଟେ କରିବେ, ହ୍ୱାଟ୍ସଆପ୍ରେ ହାଏ ମେସେଜଟେ କଲେ ମୁଇଁ ଆପଣମାନକେ ଟେଲିଗ୍ରାମ ଗ୍ରୁପ୍ର ଲିଙ୍କ୍ ଦେଇଦେମି, ତ ଆପଣମାନେ ସେନୁ ସବୁ ଡାଉନଲୋଡ୍ କରିପାରବେ। ତ ମୁଇଁ କହେବାର୍କେ ଚାହୁଁଛେ, ଯଦି ଆପଣମାନେ ବିଗ୍ ଡାଡି ଏଥିରେ ଆପଣମାନେ ଯଦି ପଇସା ଲଗଉଛନ୍, ତ ଆପଣମାନେ କ୍ରିକେଟ୍ରେ ବେଟ୍ରେ ପଇସା ଲଗାବେ। ହେନ ଗୁଟେ ଆପଣମାନଙ୍କର ଅପସନ୍ଟେ ଦେଖବାର୍କେ ମିଲବା, ଯେନ୍ଟାକି ସାବା ସ୍ପୋର୍ଟସ୍। ସାବା ସ୍ପୋର୍ଟସ୍ରେ ଆପଣମାନେ ପଇସା ଲଗଉନ୍, ତ ଆପଣମାନେ ପଇସା ଲଗାଇଲେ ସାବା ସ୍ପୋର୍ଟସ୍ରେ ତ ଆପଣମାନେ ଏକୁରେଟ୍ ବେଟ୍ ପାଇପାରବେ। ତ ଧରିନିଅ ଆପଣଙ୍କର କିଛି ଚିଟିଂ ନି ହୁଏ, ବିଗ୍ ସ୍ମଲ୍ରେ ଲଗାଲେ ଆପଣମାନେ ବିଗ୍ରେ ଯଦି ପଇସା ବେଶୀ ଟଙ୍କା ଲଗେଇଦେବେ ତ ସ୍ମଲ୍ ଘର ଦେଇଦେସି। ତ ସେଥିର୍ ଲାଗି ଆପଣମାନକେ ମୁଇଁ କହେମି ଯେ ଆପଣମାନେ ଦମନ ଇଟା ଖେଲୁନ୍, କିନ୍ତୁ ସବୁବେଲେ କ୍ରିକେଟ୍ରେ କିମ୍ବା ଅନ୍ୟ ବି ଯେତେଟା ସ୍ପୋର୍ଟସ୍ ଅଛି ଆପଣମାନେ ସେଥିରେ ବେଟ୍ ଲଗେଇ ଆପଣମାନେ ଯେନ୍ଥିରେ ଏକ୍ସପର୍ଟ, ଯେନ୍ ବିଷୟରେ ଆପଣମାନଙ୍କର ନଲେଜ୍ ଅଛି। ତ ଆପଣମାନେ ଭାବୁଥିବେ 1xBet କାହେଲେ ନି ଲଗାବ? ତ 1xBetରେ କିମ୍ବା ପରିମେଜ୍ ବେଟ୍ରେ ଲଗାବେ ବୋଇଲେ ଆପଣମାନକେ ସବୁବେଲେ ୱିଡ୍ର ନି ଥାଏ, ୱିଡ୍ରରେ ଘାଏ ଘାଏ ପ୍ରୋବ୍ଲେମ୍ କରସି। ତ ୱିଡ୍ରରେ ଯେନ୍ ପ୍ରୋବ୍ଲେମ୍ କରସି, ଆପଣମାନେ ଦେଖିପାରୁଥିବେ ଘାଏ ଘାଏ ବ୍ୟାଙ୍କ ଆକାଉଣ୍ଟର ୱିଡ୍ର ନି ଥାଏ। ତ ସେଥିର ଲାଗି ମୁଇଁ 1xBet, ପରିମେଜ୍ ଅପେକ୍ଷା ଆପଣମାନକେ ସାବା ସ୍ପୋର୍ଟସ୍କେ ମୁଇଁ ସବୁବେଲେ ପ୍ରିଫର କରସି। ତ ସାବା ସ୍ପୋର୍ଟସ୍ରେ ଖେଲବାର୍ ଲାଗି ହେଲେ ଆପଣମାନକେ ଗୁଟେ ଆପ୍ଲିକେସନ୍ ଲାଗ୍ବା, ଯେନ୍ଟାକି ହେଲା ତିରଙ୍ଗା ହଉ, ଦମନ ହଉ, BDG ହଉ, INT online ହଉ, ଆପଣମାନେ ସେଥିରେ ଖେଲି ପାରବେ। ତ ଆପଣମାନେ ସେଥିରେ ଏକା ବେଟ୍ ଲଗଉନ୍। ଆଉ ଆପଣମାନଙ୍କର ମୋର୍ ଗୁଟେ ଟେଲିଗ୍ରାମ ଚ୍ୟାନେଲ୍ ଅଛି, ତ ଟେଲିଗ୍ରାମ ଚ୍ୟାନେଲ୍କେ ପାଇବାର୍ ଲାଗି ହେଲେ ମୋର୍ ଡିସପ୍ଲେରେ ଯେନ୍ ନମ୍ବର ଦିଶୁଛେ, ଇ ନମ୍ବରରେ ମେସେଜ୍ କରୁନ୍। ହ୍ୱାଟ୍ସଆପ୍ରେ ମେସେଜ୍ କଲା ପରେ ମୁଇଁ ଆପଣମାନକେ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କ୍ ଦେଇଦେମି, ଯେନ୍ଥିରେ କି ମୁଇଁ ବହୁତଟେ ମ୍ୟାଚ୍ର ପ୍ରିଡିକ୍ସନ୍ ଦେସି। ତ ମୋର୍ ମ୍ୟାଚ୍ର ପ୍ରିଡିକ୍ସନ୍ ସବୁବେଲେ 3 ନମ୍ବର ଲେଭେଲ୍ ଅଣ୍ଡରରେ ରହେସି। ତ ଆପଣମାନେ 200 ଟଙ୍କା ହାରିଗଲେ ତ ନେକ୍ସଟ ବେଟ୍ ଲଗାବେ ଆମର 500 ଟଙ୍କା ଲଗାବେ, 500 ଟଙ୍କା ହାରିଗଲେ ତ ନେକ୍ସଟ ବେଟ୍ ଆପଣମାନେ ମାନେ 1300 ଟଙ୍କା ଲଗାବେ। ତ ଆପଣମାନେ ଏଥିରେ ପ୍ରଫିଟ୍ ପାଇପାରବେ। ତ ଆପଣମାନକେ ବେଶୀ ଟଙ୍କା ନାଇଁ, 2500 ଟଙ୍କା ଲାଗ୍ବା ଖେଲବାର୍କେ ହେଲେ। ତ ଆପଣମାନେ ଆଉ ବିଲ୍ ଗୁଟେ ହିସାବେ ଖେଲି ପାରବେ। ଆପଣମାନେ 200 ଟଙ୍କା ଲଗାଲେ ଗୁଟେ ମ୍ୟାଚ୍ ନାଇଁ, ଆପଣମାନେ 10 ଦିନ ଟାର୍ଗେଟ୍ ରଖବେ, 10ଟା ମ୍ୟାଚ୍କେ ଟାର୍ଗେଟ୍ ରଖବେ, ଗୁଟେ ମ୍ୟାଚ୍ରେ ଗୁଟେ ବେଟ୍ ଲଗାବେ। ଆପଣମାନେ 200 ଟଙ୍କା ଲଗାଲେ, 200 ଟଙ୍କା ଖେଲଲେ 400 ଟଙ୍କା ହେଇଗଲା, 400 ଟଙ୍କା ଲଗାବେ, 800 ଟଙ୍କା ହେଇଗଲା। ଇ ହିସାବେ ଆପଣମାନେ ଚାର୍ ପାଞ୍ଚଟା ବେଟ୍ ଯଦି ଜିତିଗଲେ ତ ଆପଣମାନଙ୍କର 200 ଟଙ୍କାଟା 3000 ଟଙ୍କା ହେଇଯାସି। ତ ଆପଣମାନେ ସବୁବେଲେ ୱେଟ୍ କରବେ, ଆପଣମାନେ ସବୁବେଲେ ଗୁଟେ ପ୍ଲେୟାର ଉପରେ ଲଗାବେ। ଯଦି ମନେକର ଆପଣମାନଙ୍କର ବିରାଟ କୋହଲି ବାଗିର୍ ପ୍ଲେୟାର ହେଲା କି ରୋହିତ ଶର୍ମା ବାଗିର୍ ପ୍ଲେୟାର ହେଲା, ତ ସେ ଯେତେବେଲେ ଫର୍ମରେ ଥିବା ତ ଆପଣମାନକେ ସେ ବଲବା 16 ରନ୍ କରିପାରବେ କି ନାଇଁ କରେ, ତ ସେ ଇଜିଲି 16 ରନ୍ କରିଦେସି, ତ ଆପଣମାନେ ସେଥିରେ ହିଁ ବେଟ୍ ଲଗାବେ। ତ ଆପଣମାନେ ସେଥିରେ ପ୍ରଫିଟ୍ ପାଇବାର ଚାନ୍ସ ଅଛି ବିଗ୍ ସ୍ମଲ୍ ଖେଲବାର ଅପେକ୍ଷା। ଇ ଆପ୍ଲିକେସନ୍ ମାନଙ୍କର ଲିଙ୍କ୍ ସବୁ ଟେଲିଗ୍ରାମ ଚ୍ୟାନେଲ୍ରେ ଅଛି, ତ ଆପଣମାନେ ମେସେଜ୍ କରୁନ୍ କିମ୍ବା ଟେଲିଗ୍ରାମ ଚ୍ୟାନେଲ୍ରେ ଯେନ୍ମାନେ ଅଛନ୍ ଜଏନ୍ ହେଇଯାଇଛନ୍, ତ ଏଇ ଭିଡ଼ିଓକେ ସେୟାର କରୁନ୍, ଯେନ୍ଥିରେ ଆପଣମାନେ ଆନି କରିବେ। ହଁ, ଆଉ ଗୁଟେ କଥା ମୁଇଁ ସବୁବେଲେ କହେସି, ଆପଣମାନେ ଦମନ ଖେଲୁନ୍, ତିରଙ୍ଗା ଖେଲୁନ୍, BDG ଖେଲୁନ୍, ଯାଣା ବିଲ୍ ଖେଲୁଛନ୍, ଗୁଟେ ଆପ୍ଲିକେସନ୍ରେ କେବେ ବି ନି ଖେଲବେ। କାଏଁ କି ଗୁଟେ ଆପ୍ଲିକେସନ୍ରେ ଖେଲଲେ ଆପଣମାନଙ୍କର ବେଶୀ ୱିଡ୍ର ଦେଲା ପରେ ଆପଣଙ୍କର ଆକାଉଣ୍ଟ ମାନକେ ବ୍ଲକ୍ କରିଦେସି। ବହୁତ ଲୋକର ଆକାଉଣ୍ଟକେ ମୁଇଁ ଦେଖିଛେ ବ୍ଲକ୍ କରିଦେଉଛି। ତ ସେଥିର ଲାଗି ଆପଣମାନେ ଇ ଦମନ ହଉ, BDG ହଉ, ତିରଙ୍ଗା ହଉ, ଯେତେ ବି ଆପ୍ଲିକେସନ୍ ଅଛେ, ସବୁ ହଉଛି ଗୁଟେ କମ୍ପାନୀର ଆପ୍ଲିକେସନ୍, INT online ହଉ। ତ ଆପଣମାନେ ସବୁବେଲେ ସେଥିରେ ପ୍ରିଫର କରିବେ, ଯେନ୍ଥିରେ ଆପଣମାନଙ୍କୁ ଅଫର୍ ବେଶୀ ଦେବା। ତ ସବୁବେଲେ ଆପଣମାନେ ତ ଚେକ୍ କରି ନାଇଁ ପାରନ୍, ତ ସେଥିର ଲାଗି ଟେଲିଗ୍ରାମ ଚ୍ୟାନେଲ୍ରେ ଜଏନ୍ ହେଇଯାଉନ୍, ମୁଇଁ ଯେନ୍ଥିରେ ଆପଣମାନଙ୍କୁ ଦେବି। ଏବେ ଯେନ୍ତା ସିକିମ୍ ମଲ୍ଟେ ଅଛେ, ସିକିମ୍ ମଲ୍ରେ ଆପଣମାନେ ରେଜିଷ୍ଟର କରୁନ୍, ସେ 58 ଟଙ୍କା ଦେଉଛେ, ତ 58 ଟଙ୍କାରେ ଆପଣମାନେ ବିନା ଆଡ଼୍ କରି କରି ଖେଲି ପାରବେ। ତ ପାଞ୍ଚି ଆପ୍ଲିକେସନ୍ଟା ଆପଣମାନେ ରେଜିଷ୍ଟର କରି କରି ରଖିଦଉନ୍, ମୁଇଁ ଆପଣମାନକେ ରିଡ଼ିମ୍ କୋଡ଼୍ ମାନେ ଦେସି, ପ୍ରୋମୋ କୋଡ଼୍ ମାନେ, ଯେନ୍ଥିରେ କି ଆପଣମାନେ 5 ଟଙ୍କା, 10 ଟଙ୍କା ଏନ୍ତା ଦିନକୁ 200ରୁ 300 ଟଙ୍କା ବି ଖାଲି ପ୍ରୋମୋ କୋଡ଼୍ରେ ଦେଇକରି ଆପଣମାନେ ଆର୍ନିଂ କରିପାରବେ, ଯେନ୍ଥିରେ କି ଆପଣମାନେ କୋଡ଼୍, ଗିଫ୍ଟ କୋଡ଼୍ ମାନେ ଯେନ୍ଟା ଦିଆହେବା, ସେଥିରେ ଆପଣମାନେ ବି 200-300 ଟଙ୍କା କରିପାରବେ, ସେଥିରେ ଖେଲିକରି ବି ଆପଣମାନେ ଜିତିକରି କାଢ଼ି ପାରବେ। ତ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କଟା ଡିସ୍କ୍ରିପ୍ସନ୍ ବକ୍ସରେ ଅଛେ, ନାହେଲେ ମୋର୍ ନମ୍ବରରେ ମେସେଜ୍ କରୁନ୍ ହ୍ୱାଟ୍ସଆପ୍ରେ, ମୁଇଁ ଆପଣମାନଙ୍କୁ ଟେଲିଗ୍ରାମ ଚ୍ୟାନେଲ୍ର ଲିଙ୍କଟା ଦେଇଦେମି, ତ ଆପଣମାନେ ସେନୁ ଖେଲି ପାରବେ। ଆଉ ସବୁବେଲେ ନାଇଁ ଦେଖିବେ, ଗୋଟେ ଥିରେ ବେଶୀ ଟଙ୍କା କାଢ଼ବାର୍କେ ଟ୍ରାଏ ନାଇଁ କରିବେ, ସବୁବେଲେ କମ୍। ହଁ, ଆଉ ଗୋଟେ ଯେତେବେଲେ ନୂଆ ଗେମ୍ ଆସି, ଯେନ୍ଟା କି ନୂଆ ଗେମ୍ ଆସିଲେ, ଏବେ ଯେନ୍ଟା INT online, ହେ BDG, ତିରଙ୍ଗା, ଦମନ କମ୍ପାନୀର ଗେମ୍, ସେଥିରେ ଫାର୍ଷ୍ଟ ଡିପୋଜିଟ୍ରେ 1000 ଟଙ୍କାରେ 500 ଟଙ୍କା ବୋନସ୍ ଦଉଥିଲା। ତ ଆପଣମାନେ, ଆମେ ସେଥିରେ ଯେନ୍ମାନେ ବି ମୋର୍ ଟେଲିଗ୍ରାମ ଚ୍ୟାନେଲ୍ରେ ଥିଲେ, ସେମାନେ କେନ୍ତା କରି ଆର୍ନିଂ କରବାର୍ ଅଛି, କିମ୍ବା ମୋର୍ ହ୍ୱାଟ୍ସଆପ୍ ଗ୍ରୁପ୍ରେ ଯେନ୍ମାନେ ଥିଲେ, ସେମାନକେ ବୋଧେ ସବେ 10,000, 20,000 ଲେଖାନ ଆର୍ନିଂ ହୁଏ। ଖାଲି ଗୋଟେ ନମ୍ବରରେ 500 ଟଙ୍କା, ଖାଲି OTPଟେ ମାଗଲେ ବୋଇଲେ ଗୋଟେ ନମ୍ବରରେ 500 ଆସୁଥିଲା। ଏବେ ସେଟା ଅଫର୍ କମେଇ ଦେଇଛେ। ତ ଆପଣମାନେ ବହୁତ ଏନ୍ତା ଆପ୍ଲିକେସନ୍ ଅଛି, ଯେନ୍ଥିରଟା ଆପଣମାନେ ଜାଣି ନି ପାରୁଥିବେ। ସବୁ ଆପ୍ଲିକେସନ୍ର ଲିଙ୍କ୍ ମୋ ଟେଲିଗ୍ରାମ ଚ୍ୟାନେଲ୍ରେ ଅଛି, ତ ଆପଣମାନେ ସେନ ଜଏନ୍ ହେଇଯାଉନ୍ ଓ ଏନ୍ତା କରି ଆପଣମାନେ ଗେମ୍ ଖେଲୁନ୍। ଆଉ ବେଶୀ ଇନଭେଷ୍ଟ ନାଇଁ କରବେ, ସବୁବେଲେ ଇନଭେଷ୍ଟ କମ୍ କରିକି ଖେଲବେ। ଆଉ ବି ଟ୍ରିକ୍, ଏନ୍ତା ଚ୍ୟାନେଲ୍ ଲାଗି, ଟ୍ରିକ୍ ଲାଗି, ଇଥିର୍ ଲାଗି ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।